ປາສາດສັກກຳແພງໃຫຍ່ ຫຼື ປາສາດສີພຶດເທສວນ ເປັນສາສະນະສະຖານຂອມ ທີ່ໜ້າຊິສ້າງຂຶ້ນໃນລັດຊະສະໄໝຂອງພະເຈົ້າສຸລິຍະວໍລະມັນທີ 1 ຊ່ວງດຽວກັນກັບທີ່ມີການສ້ອມແຊມຕໍ່ເຕີມປາສາດເຂົາພະວິຫານ ຕາມທີ່ປາກົດໃນຈາລຶກປາສາດເຂົາພະວິຫານ ໃນລາວປີພຸດທະສັກກະລາດ 1581 ວ່າ ສີສຸກຳມາ ກຳສະເຕັງງິ ເຊິ່ງເປັນນາຍຊ່າງຜູ້ສ້າງຮົ້ວກຳແພງທີ່ປາສາດເຂົາພະວິຫານ ເປັນຜູ້ສ້າງຮົ້ວກຳແພງປາສາດສະກຳແພງໃຫຍ່ດ້ວຍ. ອີກບໍ່ຈັກປີຕໍ່ມາ ຄືໃນລາວປີພຸດທະສັກກະລາດ 1585 ພະກຳມາລະເຕງ ອັນຊິວະທາດ ແຫ່ງເມືອງສະດຸກະອຳພະລິ ເຊິ່ງເປັນທີ່ຕັ້ງຂອງສີພຶດເທສວນ ກໍໄດ້ຮ່ວມກັນກັບຂ້າລາຊະການບາງສ່ວນ ຖວາຍທີ່ດິນບໍລິເວນຕະພັງ ຫຼື ສະນ້ຳເພີ່ມອີກ. ນອກຈາກນີ້ຍັງໄດ້ຕົບລາງວັນແກ່ນາຍຊ່າງຜູ້ທຳການ ຄືຊ່າງສະຫຼັກ, ຊ່າງປູລາດ ຕາມທີ່ປາກົດຫຼັກຖານຈາກຈາລຶກກອບປະຕູຊັ້ນທີ 3 ຂອງໂຄປຸລະລະບຽງຄົດ ດ້ານທິດຕາເວັນອອກຂອງປາສາດສະກຳແພງໃຫຍ່. ເມື່ອພິຈາລະນາຮູບແຜນຜັງຂອງປາສາດສະກຳແພງໃຫຍ່ ເຊິ່ງເປັນປາສາດສາມຫຼັງນັ້ນ ພົບວ່າເປັນຮູບແບບທີ່ນິຍົມທົ່ວໄປໃນພາກຕາເວັນອອກສຽງເໜືອຂອງປະເທດໄທ ໃນລາວພຸດທະສະຕະວັດທີ 16 ສອດຄ່ອງກັບຈາລຶກກອບປະຕູ ແລະ ລວດລາຍຂອງທັບຫຼັງ ໜ້າບັນທັງເບິດທີ່ປະກອບໃນກຸ່ມປາສາດປະທານຂອງບັນນາໄລ ລວມທັງທະວາລະບານ ແລະ ພະພຸດທະຮູບທີ່ພົບ ລ້ວນມີຮູບແບບສິລະປະກຳແບບບາປວນ ກຳນົດອາຍຸລາວພຸດທະສະຕະວັດທີ 16 ທັງສິ້ນ. ສ່ວນບໍລິເວນລະບຽງຄົດ ທັບຫຼັງກອບປະຕູເກືອບທຸກຊິ້ນ ເປັນສິລະປະກຳຂອງສະໄໝບາຍົນ ອາຍຸລາວພຸດທະສະຕະວັດທີ 18 ຍົກເວັ້ນທັບຫຼັງໂຄປຸລະ ດ້ານທິດໃຕ້ ແລະ ເໜືອກອບປະຕູຊັ້ນທີ 2 ຂອງໂຄປຸລະ ດ້ານທິດຕາເວັນອອກ ເຊິ່ງມີຮູບແບບສິລະປະກຳສະໄໝບາປວນ. ປາສາດແຫ່ງນີ້ສ້າງຂຶ້ນເນື່ອງໃນສາສະໜາຮິນດູ. ພາບສະຫຼັກເລົ່າເລື່ອງຈາກໜ້າບັນ ແລະ ທັບຫຼັງ ເປັນພາບທີ່ກ່ຽວເນື່ອງກັບເທບສູງສຸດ ທັງໃນລັດທິໄຊວະນິກາຍ ແລະ ໄວສະນະພະນິກາຍ. ແຕ່ຖ້າຫາກວ່າພິຈາລະນາຈາກພາບສະຫຼັກນີ້ ທີ່ໜ້າບັນດ້ານທິດຕາເວັນອອກຂອງປາສາດປະທານ ເຊິ່ງເປັນພາບສິວະນະຕະລາດ, ປາສາດແຫ່ງນີ້ຈຶ່ງໜ້າຈະສ້າງຂຶ້ນໃນລັດທິໄຊວະນິກາຍ ຄືລັດທິທີ່ນັບຖືພະສິວະເປັນເທບສູງສຸດ.